ກ່ອນອື່ນກໍສະບາຍດີພີ່ນ້ອງເດີ ມື້ນີ້ກໍມາພໍ້ເພື່ອນເຮັດງານນຳກັນເນາະ ຢູ່ໂຮງງານເກົ່າເນາະ. ຕອນນີ້ເພິ່ນກໍອອກຈາກໂຮງງານເກົ່າ ແລ້ວກໍໄປເຮັດງານບ່ອນໃໝ່ເນາະ. ເປັນຈັ່ງໃດ? ກະໂອເຄຢູ່ ໂອເຄຢູ່ເນາະ ບໍ່ໄດ້ເຂົ້າກະ. ໂອ້ ບໍ່ໄດ້ເຂົ້າກະເນາະ. ແມ່ນ. ໜ້າຕາກໍສົດໃສເນາະ ສຸຂະພາບກໍແຂງແຮງ ບໍ່ໄດ້ເຂົ້າກະເນາະ. ອ້ວນຢູ່ ອ້ວນຂຶ້ນ. ໄດ້ເງິນເດືອນເລີຍ ເປັນລາຍວັນ? ເປັນລາຍວັນ. ໂອ້ ວັນໜຶ່ງກໍໜ້າຊິຫຼາຍບາດຢູ່ເນາະ. ນີ້ຄວາມລັບໂຕນີ້. ເພິ່ນວ່າເປີດເຜີຍບໍ່ໄດ້ ເພິ່ນວ່າ ເປີດເຜີຍບໍ່ໄດ້ເລີຍ. ບໍ່ໄດ້ມີລູກມີເມຍແລ້ວບໍ່? ຍັງ. ໂອ້ ຈາກກັນຈັກປີແລ້ວນີ້? 2 ປີແລ້ວ. 2 ປີແລ້ວເນາະ. ແຕ່ກ່ອນຢູ່ໂຮງງານ ໂອ້ຍ ຜູ້ສາວຕິດຫຼາຍເດ້ຜູ້ສາວ. ໂອ້ຍ ຄືວ່າແນວນັ້ນ ຄົນຫຼໍ່ເນາະ. ແຕ່ວ່າໄປເຮັດງານກະສະດວກສະບາຍເນາະ. ກໍໂອເຄຢູ່. ນີ້ກໍມາພໍ້ເພິ່ນເດ້ນີ້ ມາພໍ້ເພິ່ນຢູ່ເຊັນທັນ ມາໃຫ້ເຂົາເຈົ້າເບິ່ງໂທລະສັບໃຫ້ ກໍເລີຍມາພໍ້ເພິ່ນ. ມື້ນີ້ມາຫຍັງນີ້? ມື້ນີ້ມາຊື້ໂທລະສັບຄັບ. ໂອ້ ມາຖອຍໂທລະສັບໃໝ່ວ່າຊັ້ນ. ຈະໄດ້ກັບບ້ານບໍ່ປີໃໝ່ນີ້? ປີໃໝ່ບໍ່ໄດ້ກັບ ເຮັດງານຄືເກົ່າ. ອໍ ປີໃໝ່ນີ້ໄດ້ຢຸດບໍ່? ປີໃໝ່ບໍ່? ບໍ່ໄດ້ຢຸດນະ ເຮັດງານ ຢຸດມື້ດຽວນະ ຢຸດວັນທີ 1. ໂອ້ ຢຸດມື້ດຽວນະ. 30. ສຳລັບບ່າວຕົ້ນນີ້ຈະຢຸດມື້ວັນຈັນເນາະ ວັນທີ 28 ເປັນມື້ເຮັດງານມື້ສຸດທ້າຍເນາະ. ແຕ່ບ່າວຕົ້ນຢຸດອາທິດ ບໍ່ໄດ້ໄປເຮັດງານແລ້ວເນາະ ເພາະວ່າໂຮງງານບ່າວຕົ້ນເຂົາວຽນກັນຢຸດເນາະ ບໍ່ໄດ້ຢຸດວັນອາທິດເນາະ. ມື້ນີ້ກະໂຊກດີໄປອີກຢ່າງເນາະ ໄດ້ມາເຈີເພື່ອນເກົ່າເນາະ ທຳງານເນາະ. ອັນນີ້ກະ ບຸກເບີກ ບຸກເບີກ ໂອ້ ສຸດບຸກເບີກເລີຍແມ່ນບໍ່? ກັດຟັນສູ້ລະ ມາພໍ້ເພິ່ນດຽວນີ້ກະ ໂອ້ ໜ້າຕາສົດໃສເວີຍ ບໍ່ຕ່າງຈາກເຮົາເນາະ. ເຮົາມັນຄົນແບບເຂົ້າກອກເຂົ້າກະ ແບບໜ້າຕາບໍ່ຄ່ອຍສົດຊື່ນປານໃດ. ຖືວ່າສຸດຍອດແລ້ວ ມື້ນີ້ໄດ້ພົບມາພໍ້ກັນເນາະ. ບໍ່ໄດ້ເຈີ ບໍ່ຄ່ອຍໄດ້ໄປໃສ ເຮັດງານມາຮອດ. ເພາະວ່າຄົນລາວເຮົາທຳງານຢູ່ໄທ ອາດຈະວ່າບາງຄົນກໍບໍ່ໄດ້ຢຸດ ບາງຄົນກໍໄດ້ຢຸດເນາະ. ດົນໆ ຈັ່ງພໍ້ກັນທີ ກໍຄືຈັ່ງຊີ້ລະ ບ່າວຕົ້ນກັບບ່າວຊຽງນີ້ແຫຼະ ດົນໆ ຈັ່ງໄດ້ພໍ້ກັນເທື່ອໜຶ່ງ. ແມ່ນ. ເພາະທີ່ຈິງກໍເຮັດງານກໍບໍ່ໄກກັນດອກ ໃກ້ໆ ແຕ່ວ່າບໍ່ມີເວລາເນາະ. ເພາະວ່າຄົນທຸກຄົນມັນຕ້ອງທຳງານ ແລ້ວກໍບໍ່ຄ່ອຍມີເວລາອອກມາຫາກັນ. ມື້ນີ້ກໍເລີຍມີເວລາ ບໍ່ແມ່ນມີເວລາດອກ ມາພໍ້ກັນຊື່ໆ ມາພໍ້ກັນກໍເລີຍວ່າມານັ່ງຖາມໄຖ່ກັນວ່າເປັນຈັ່ງໃດ. ສາຍຢູທູບເບີເນາະ ນັ່ງເປັນຢູທູບເບີ ຕ້ອງທັກທາຍກັນເລັກໆນ້ອຍໆ. ອັນນີ້ກໍຝາກຕິດຕາມເພິ່ນແດ່ເດີ ອັນນີ້ກໍບ່າວຊຽງເນາະ. ບ່າວຊຽງ ບ່າວຊຽງພາແຊບ. ບ່າວຊຽງພາແຊບ ກໍຫຼາຍຄົນກໍຊິເຫັນຄລິບເພິ່ນຢູ່ດອກເນາະ. ເຫັນເພິ່ນໄດ້ເງິນໃນອາກາດແລ້ວເປັນຈັ່ງໃດ? ໄປຄິດຢາກເຮັດໄປນີ້ແຫຼະ ຄິດຢາກໄດ້ນຳເພິ່ນເນາະ. ເຮັດໄປ ກໍເລີຍວ່າ ບໍ່ໄດ້ເສຍຫາຍຫຍັງ. ເຮົາກໍເຮັດຄລິບເຮົາຂອງເຮົາໄປ ຕັ້ງໃຈ ແລະ ມຸ່ງໝັ້ນວ່າຈະເຮັດໃຫ້ໄດ້ຄືເພິ່ນເນາະ. ກໍເລີຍວ່າ ບ່າວຕົ້ນກໍຍັງບໍ່ຜ່ານນະເດ້ ບ່າວຕົ້ນກໍຜູ້ຕິດຕາມຍັງບໍ່ຫຼາຍດອກ ແຕ່ກໍຢາກຜ່ານນຳໝູ່ແຫຼະ ເພາະວ່າເງິນໃນອາກາດມັນເປັນຈັ່ງໃດເນາະ ຄົນທີ່ໄດ້ກໍຍິນດີນຳ ແຕ່ຄົນທີ່ບໍ່ໄດ້ກໍຄືບ່າວຕົ້ນນີ້ກໍ ຄືບ່າວຊຽງນີ້ກໍສູ້ເນາະ ມັນຕ້ອງສູ້ຕະຫຼອດນັ້ນລະ. ຖ້າໄປເຫັນຄລິບນີ້ກໍໄປຕິດຕາມເພິ່ນແດ່ເດີ ບ່າວຊຽງ. ເອົາ ຄລິບນີ້ກະເອົາໄວ້ສ່ຳນີ້ເດີພີ່ນ້ອງເດີ ດຽວຄລິບໜ້າຊິມາເລົ່າວ່າບ່າວຊຽງເປັນຄົນຈັ່ງໃດເນາະ. ໄວ້ສ່ຳນີ້.